ຄົນ, ຄວາມຈະເລີນງອກງາມໃນສິນໃນທຳ ຈົ່ງປາກົດຂຶ້ນໃນໃຈຂອງສາທຸຊົນທັງຫຼາຍ. ເວລາຕໍ່ໄປ ຈະຂໍນ້ອມນຳເອົາພະທຳຄຳສອນພຸດທະເຈົ້າ ມາປາລົບກ່າວເວົ້າສູ່ພວກເຮົາທັງຫຼາຍໄດ້ສະດັບຮັບຟັງ ໃນສິ່ງທີ່ຄວນຮູ້ ຄວນໄດ້ຍິນ ຄວນໄດ້ຟັງ ຊາວພຸດທະບໍລິສັດທັງຫຼາຍ ຜູ້ຫວັງສ້າງຄຸນງາມຄວາມດີ, ຜູ້ຫວັງປະພຶດປະຕິບັດ, ຜູ້ຫວັງຄວາມຈະເລີນ, ຢາກເຫັນຄວາມງອກງາມພະວັດວາສາສະໜາ, ຜູ້ຫວັງປະພຶດປະຕິບັດ ຝຶກຫັດຕົນເອງ. ສາທຸຊົນຍາດໂຍມທັງຫຼາຍ, ທຸກສິ່ງຢ່າງໃນໂລກ ບໍ່ແມ່ນໄດ້ມາດ້ວຍຄວາມງ່າຍ, ຈະຕ້ອງມີອຸປະສັກນານາປະການ. ພວກເຮົາທັງຫຼາຍ ຜູ້ໃຄ່ຄຸນງາມຄວາມດີ ຫວັງຈະເລີນງອກງາມ ສ້າງວັດວາສາສະໜາ ກໍຈະຕ້ອງມີອຸປະສັກມາກມາຍ. ແຕ່ສິ່ງສຳຄັນຈະຕ້ອງເປັນຜູ້ມີທຳ. ມີທຳຄືມີຄວາມອົດທົນ ຄືຂັນຕິ, ມີຄວາມສະໝັກສະໝານສາມັກຄີໃນໝູ່ຄະນະ, ເປັນຜູ້ທີ່ມີຈິດໃຈໜັກແໜ້ນ, ຄຸມອາລົມຈິດໃຈຂອງຕົນເອງໄດ້, ເປັນຜູ້ທີ່ໜັກແໜ້ນ, ຮູ້ຈັກຟັງ, ຮູ້ຈັກຢັ້ງຄິດຊັ່ງໃຈ, ຮູ້ຈັກສຸກຄິດ. ເມື່ອຟັງແລ້ວກໍຕ້ອງພິຈາລະນາເສຍກ່ອນ, ຄ່ອຍລົງມືປົງໃຈເຊື່ອໃນທຸກເລື່ອງທຸກສິ່ງ. ໃນບາງສິ່ງການທີ່ໄດ້ຍິນມາ ອາດຈະບໍ່ເປັນຈິງຄືເຮົາໄດ້ຍິນມາ. ສະນັ້ນຜູ້ຟັງ ແມ້ແຕ່ການປະພຶດປະຕິບັດ ພະພຸດທະເຈົ້າກໍຈຶ່ງເວົ້າວ່າ ທຸກນີ້ມັນເກີດຢູ່ທີ່ ເພາະການເຫັນ, ເພາະການໄດ້ຍິນ, ເພາະການໄດ້ສຳຜັດ, ໄດ້ລິ້ມລົດ. ມັນເກີດເພາະການປຸງແຕ່ງຂອງສັງຂານ, ຂອງວິນຍານ, ຂອງຈິດໃຈ. ເພິ່ນຈຶ່ງເອີ້ນວ່າ ກຳມະຖານອັນດີກໍຄື ບໍ່ໃຫ້ປຸງແຕ່ງມາກເກີນໄປ, ເພາະມັນປຸງຂອງມັນຢູ່. ໃຫ້ເຫັນກໍສັກແຕ່ວ່າເຫັນ, ໄດ້ຍິນສັກແຕ່ວ່າໄດ້ຍິນ, ໄມ່ໃຊ່ສັດບຸກຄົນຕົວຕົນເຮົາເຂົາ. ເວົ້າງ່າຍເຮັດຍາກ. ຄວາມໝາຍອັນນີ້ວ່າ ເມື່ອໄດ້ຍິນ ກໍໃຫ້ພິນິດພິຈາລະນາເສຍກ່ອນ, ໃຫ້ຮູ້ເທົ່າທັນມັນ, ຢ່າຊິປຸງແຕ່ງມັນມາກເກີນໄປ, ຢ່າຊິພະວາພະວົງໃນສິ່ງທີ່ບໍ່ທັນຮອດ, ຢ່າຊິຫ່ວງຫາອາໄລໃນສິ່ງທີ່ຍັງມາບໍ່ທັນເຖິງ. ເພາະສິ່ງທີ່ບໍ່ທັນມາຮອດກໍດີ, ສິ່ງທີ່ມາບໍ່ທັນເຖິງກໍດີ, ສິ່ງເຫຼົ່ານັ້ນ ມັນທຳໃຫ້ຈິດໃຈໄຂວ້ເຂວ. ຖ້າຜູ້ຄົນບໍ່ໜັກບໍ່ແໜ້ນ, ບໍ່ມີສິນມີທຳ, ກໍຈະເປັນຜູ້ງ່ອນແງ່ນຄອນແຄນ ໃນສິ່ງທີ່ໄດ້ຍິນ, ໃນການທີ່ໄດ້ເຫັນໄດ້ຟັງ. ເພາະສະນັ້ນ ການພາວະນາເພິ່ນຈຶ່ງໄປປິດກັ້ນໃຫ້ສຳລວມອິນຊີ ຕາ ຫູ ຈະມູກ ລີ້ນ ກາຍ ໃຈ. ຖ້າເຮົາອ່ອນຕໍ່ໂລກ ເປັນເດັກນ້ອຍ ອ່ອນຕໍ່ໂລກກະທຳ ກໍຈົ່ງໃຫ້ສຳລວມບໍ່ໄດ້ຍິນເສຍເລີຍດີກວ່າ. ສະນັ້ນນັກປະຕິບັດໃນຄັ້ງພຸດທະການ ພະລິເຈົ້າຈຶ່ງເຂົ້າປ່າ, ໄປຢູ່ໃນປ່າບໍ່ມີຄົນ, ໄປຢູ່ໃນຖ້ຳຫາຄົນບໍ່ເຫັນ, ເພາະຈະຫວັງຈະບໍ່ຢາກໄດ້ຍິນ, ຢາກໄດ້ເຫັນ, ໄດ້ດົມກິ່ນ, ໄດ້ລິ້ມລົດ, ໄດ້ສຳຜັດ, ເພື່ອຊິເປັນຜູ້ສຳລວມຢູ່ທາງພາຍນອກ. ແຕ່ວ່າຄັນຫາກວ່າເຮົາປະຕິບັດຝຶກມາດີ, ຜູ້ເຮົາຢູ່ໃນດຽວນີ້ໂລກມັນຈະເລີນຂຶ້ນ, ຫາທີ່ສະຫງົບສະຫງັດນັ້ນແທບຈະບໍ່ເຫັນ, ທາງພາຍນອກກໍມີຢູ່, ແຕ່ວ່າກໍຕ້ອງປີກເອົາຫຼາຍເຕີບ, ມັນຢູ່ໃນໂລກກະທຳ. ເພາະສະນັ້ນ ຜູ້ປະຕິບັດໃນໂລກປັດຈຸບັນຕ້ອງຖືວ່ານັກປະຕິບັດນີ້ຈະຕ້ອງຫີນ, ຈິດໃຈໝັ້ນຄົງໜັກແໜ້ນ, ມີສັດທາໝັ້ນຄົງຕໍ່ພະສົງພະເຈົ້າ ຄູບາອາຈານຂອງຕົນຂອງຕົນ, ຈັ່ງຊິພາວະນາໄປໄດ້. ຖ້າມີຄວາມເຄອບແຄງສົງໄສຕໍ່ຄູບາອາຈານທີ່ຕົນອາໄສເພິ່ງພາ, ທີ່ຕົນເຄົາລົບນັບຖືຢູ່, ແມ້ແຕ່ການປະຕິບັດກໍຍາກ, ເພາະຄ ຄວາມສົງໄສເຄອບແຄງໃນຕົນຄູບາອາຈານ, ໃນຂໍ້ອັດຂໍ້ທຳ, ໃນພະພຸດພະທຳພະສົງ, ການປະຕິບັດເຮົາກະຊິຢ່ອນ ແລ້ວກະລ້າຊ້າໄປອີກພໍສົມຄວນ. ເພິ່ນຈຶ່ງວ່າ ຜູ້ປະຕິບັດຈະຕ້ອງມີຄວາມຍຶດໝັ້ນຖືໝັ້ນຂຶ້ນເປັນອັນດັບແລກ. ຍຶດຕົນໂຕຕໍ່ພະພຸດທະເຈົ້າ ພະທຳ ພະສົງ ໃຫ້ພິຈາລະນາຢ່າງໃຈຊັ່ງຄິດ. ຖ້າເຊື່ອໝັ້ນໃນພະສົງພະເຈົ້າ ຄູບາອາຈານອົງໃດ ກໍຈົ່ງລົງມືເຮັດນຳເພິ່ນເສຍກ່ອນ. ຢ່າທັນຟ້າວໄປຄັດຄ້ານ, ຢ່າທັນຟ້າວຕັດສິນດ່ວນວ່າດີບໍ່ດີ, ເປັນຄົນໂງ່ກໍຊິແລກເອົາຄວາມສະຫຼາດ. ຄວາມສະຫຼາດບາງເທື່ອມັນຢູ່ໃກ້ເຮົາ ມີຢູ່ໃນເຮົາ, ແຕ່ວ່າຄວາມໂງ່ເຂົາຂອງເຮົາມັນມາບັງໄວ້. ຄວາມມີທິດຖິມານະຂອງເຮົານັ້ນ ມັນບັງຄວາມສະຫຼາດຂອງເຮົາ. ສົມມຸດໄປຫາຄູບາອາຈານບາງອົງ ເຮົາບໍ່ໝັ້ນໃຈໃນໂຕຄູບາອາຈານ, ຄວາມສະຫຼາດມັນມີຢູ່ ແຕ່ວ່າມັນບໍ່ຜຸດຂຶ້ນມາໂດດເດັ່ນ ເພາະເຮົາມີທິດຖິມານະ ມີທິດຖິຕໍ່ອາຈານຂອງຕົນເອງ, ມັນກະເລີຍທຳໃຫ້ເຮົາຊ້າເກີນໄປ, ເດີນທາງຊ້າເກີນໄປ. ພີ່ນ້ອງທັງຫຼາຍ ສາທຸຊົນຍາດໂຍມ, ໂລກປັດຈຸບັນຈະເລີນຂຶ້ນມາກມາຍ, ວັດວາສາສະໜາສັ່ນຄອນສັ່ນແຄນ. ພະພຸດທະເຈົ້າເວົ້າວ່າ ເມື່ອພຸດທະສາສະໜາເຮົາເລີຍໄປ 2000 ມະນຸດໃນເມືອງຄົນ ທີ່ເປັນຄົນຂອດຂ້ຽວ ໃນກາລະມື້ນັບມື້ສວຍເນາະ, ກາລະນັບມື້ສວຍ ຫຼາຍປີເປັນອັນຕ່າງ ພາຫະເທເທດໄວ້ ພາຍສ້ອຍສາສະໜາ. ຍິງຊາຍສວຍ 12 ປີຊິມີລູກ, ນັກປາດຖົມແມ່ນ້ຳນະທີກວ້າງຂາດເຂີນ, ຫີນຢູ່ແກ້ງ ທີ່ລອຍນ້ຳໂຮຮ້ອງດັ່ງສະໂນ, ໝາກນ້ຳເຕົ້າຊິຈົມລົງສະໝຸດໃຫຍ່ ວ່າຈັ່ງຊີ້. ນັກປາດຖົມແມ່ນ້ຳນະທີກວ້າງຂາດເຂີນ. ຕໍ່ໄປໃນອະນາຄົດຄື 2500 ຝູງນັກປາດກະຊິເປັນງ່າງ່ວງທ່ຽວກະເບື້ອງ ຫາກະເບື້ອງອອກທ່ຽວຂໍ. ຊິບໍ່ມີວາດສະໜາ ອຳນາດວາດສະໜາ ຈະຖືກຢຽບຢ່ຳ. ພວກນັກປາດບັນດິດຊິບໍ່ໄດ້ໂອກາດບໍລິຫານ ຈະຖືກຢຽບຢ່ຳ ເພິ່ນວ່າ. ເປັນຍຸກສະໄໝພຸດທະສາສະໜາລ່ວງ 2000 ໄປຫັ້ນ ຄືເວົ້າມາຮອດຍຸກເຮົາ ພະອົງມອງເຫັນພວກເຮົາທັງຫຼາຍ ເພິ່ນເວົ້າວ່າ ສະໄໝເງິນຕາມີອຳນາດ ຄົນພານຂຶ້ນເປັນໃຫຍ່, ຄຸນນະທຳຈະຂຶ້ນຕົງຕໍ່ເງິນຕາ, ພະສຸທາຈະເດືອດເຂັນເປັນອາກິນ. ພະສຸທາກໍຄືແຜ່ນດິນ. ເຫຼົ່ານັກປາດຜູ້ມີສິນທຳຈະຕ່ຳຕ້ອຍ, ພາລະລອຍເຟື່ອງຟູສູ່ສັກສີ. ຄົນຊື່ໆຖືພະເຈົ້າ ຈັກເປັນຄົນໂງ່ເຫງົາເຕົ່າລ້ານປີ. ຄົນຊົ່ວຕົວກາລີ ຄົນອັບປີຈະເດັ່ນດັງ. ຄຸນນະທຳຊິຂຶ້ນຕົງຕໍ່ເງິນຕາ. ໃຜມີເງິນມີວາດສະໜາອຳນາດບາດໃຫຍ່ ເຮັດຜິດເປັນຖືກກະໄດ້. ແມ່ໃຫຍ່ພໍ່ໃຫຍ່ຕາສີຕາສາບ້ານເຮົານະ ຖືກຫຼືຜິດກະຊ່າງ, ຄັນເຂົາເອົາເງິນໃຫ້ກະໄປນຳເຂົາ, ຄັນເຂົາມີຖານະມີເງິນມີຄຳແດ່, ຄັນເຂົາເວົ້າຂຶ້ນກະບໍ່ກ້າຖຽງ, ບໍ່ກ້າຮູ້, ບໍ່ກ້າຮັບກ້າຜິດ. ເຖົ້າໆໂອໆ ນັກປາດບັນດິດ, ເຖົ້າໆໂອໆ ເຄີຍເປັນນັກປາດນັກບັນດິດແຕ່ກ່ອນ, ແມ້ແຕ່ພໍ່ແມ່ພີ່ນ້ອງຢູ່ໃກ້ໆ ຜູ້ເຖົ້າຜູ້ໂອ ທາຍົກທາຍິກາເຂົ້າວັດເຂົ້າວາ, ຄັນເຂົາມີບຸນມີວາດສະໜາ ມີເງິນມີຄຳແດ່ ກະບໍ່ກ້າເວົ້າກ້າຖຽງ, ຢ້ານອຳນາດເງິນຕາຂອງເຂົາ, ຢ້ານອຳນາດຍົດຖາບັນດາສັກເຂົາ. ນັ້ນລະເພິ່ນວ່ານັກປາດເປັນເຫງົາງ່ວງ ຖືກະເບື້ອງອອກທ່ຽວຂໍ, ເລີຍບໍ່ກ້າ ແລະກ້າຮັບຜິດ ກ້າຮັບຊອບ ກ້າຮັບແຕ່ຊອບ ບໍ່ກ້າຮັບຜິດ ບໍ່ກ້າຕັດສິນໃຈ ເຮັດຫຍັງກໍເລີຍລອຍລຳລອຍໂຕຢູ່ນັ້ນລະ ເພິ່ນວ່າ ຄຸນນະທຳຈະຂຶ້ນຕົງຕໍ່ເງິນຕາ. ເຂົາເງິນວ່າຈ້າງໃຫ້ກໍໄປນຳເຂົາ. ພະສຸທາຈະເດືອດເຂັນເປັນອາຈິນ ແຜ່ນດິນນີ້ຈະເດືອດຮ້ອນ ເພາະບໍ່ມີຜູ້ກ້າຮັບຜິດ ມີແຕ່ກ້າຮັບຊອບ ບໍ່ກ້າຕັດສິນໃຈເຮັດ ທຳດີເພື່ອລູກ ທຳຖືກເພື່ອຫຼານ ເປັນຄົນຫູເບົາ ເປັນຄົນໃຈງ່າຍ ເກງໃຈເພາະອຳນາດວາດສະໜາເງິນຄຳເຂົາ. ເພິ່ນວ່າ ຄຸນນະທຳຈະຂຶ້ນຕົງຕໍ່ເງິນຕາ ພະສຸທາຈະເດືອດເຂັນເປັນອາຈິນ ເດືອດຮ້ອນ. ເຫຼົ່ານັກປາດຜູ້ມີສິນທຳຈະຕ່ຳຕ້ອຍ ພາລະລອຍເຟື່ອງຟູສູ່ສັກສີ ຜູ້ເປັນນັກປາດບັນດິດຜູ້ເຖົ້າໆ ໂອ້ໆ ເຄີຍເຂົ້າວັດເຂົ້າວາ ເວົ້າເລື່ອງສິນເລື່ອງທຳຂຶ້ນ ເຮັດຈັ່ງຊັ້ນນາ ພໍ່ໃຫຍ່ວ່າຈັ່ງນີ້ ເຂົາຊິບໍ່ຟັງ. ແມ່ນຟັງຢູ່ກໍເຮັດນຳບໍ່ໄດ້. ຜູ້ຊິມີຄວາມສາມາດພໍຊິເຮັດແດ່ ແມ່ນຟັງຢູ່ກໍເຮັດນຳບໍ່ໄດ້ ເພາະເຈົ້າຂອງດ້ອຍວາດສະໜາເງິນບໍ່ມີ. ເຂົາເງິນໃຫ້ວ່າຈ້າງໃຫ້ 5 ລ້ານ 10 ລ້ານ 1000 ລ້ານ ຫຍັງກໍວ່າໄປ. ເຂົາເງິນໃຫ້ແລ້ວກໍເລີຍປິດປາກ ປາກບໍ່ໄດ້ ໄອບໍ່ໄປ ໄອບໍ່ດັງ ເງິນຄາຄໍຈໍລໍ ຈັ່ງຊີ້ນະ. ເຫຼົ່ານັກປາດຜູ້ມີສິນທຳຈະຕ່ຳຕ້ອຍ ຕ່ຳຕ້ອຍ ເວົ້າຫຍັງຂຶ້ນບໍ່ໄດ້ ບໍ່ມີຜູ້ເຊື່ອ. ພາລະລອຍເຟື່ອງຟູສູ່ສັກສີ ຄົນຊື່ໆຖືພະເຈົ້າ ຈະເປັນຄົນໂງ່ເຫງົາເຕົ່າລ້ານປີ. ຄົນຊົ່ວຕົວກາລີ ຄົນອັບປີຈະເດັ່ນດັງ. ຄົນຊື່ໆເຂົ້າວັດເຂົ້າວາ ແມ່ໃຫຍ່ພໍ່ໃຫຍ່ຕາສີຕາສາເຂົ້າມາ ເຂົາວ່າຄົນໂງ່ຄົນປຶກ ບໍ່ຮູ້ເຫດການບ້ານເມືອງ. ພວກນີ້ບໍ່ຮູ້ໄປກ້າໄປຕໍ່ລໍ້ຕໍ່ຖຽງນຳໃຜ ມີຕັ້ງແຕ່ຢາກກ້ອຍໆໄປວັດ ເຖົ້າສວດມົນໄຫວ້ພະ ແລ້ວກໍກັບມາເຮືອນ. ພວກເຫຼົ່ານີ້ບໍ່ກ້າໄປຖຽງໄປຕໍ່ໄປສູ້ຜູ້ໃດ ມີແຕ່ບໍ່ປາກ ບໍ່ຖືກ ຖືກກະຫວານອົມຂົມກືນ ຖືກກະຫວານອົມຂົມອື່ນ. ພວກນີ້ຄືອີກຈຳພວກໜຶ່ງ ພວກນີ້ຖືກຢຽບຍ່ຳ ຊິຖືກດູຖູກຢຽດຫຍາມ. ພວກຄົນພານ ຕາບໃດບຸນອັນກຳເຂົາຍັງບໍ່ທັນໃຫ້ຜົນ ເຂົາກໍຫົວເລາະ ຍິ້ມແຍ້ມແຈ່ມໃສ ເຮັດຫຍັງຕາມຈິດຕາມໃຈ ເພາະເຂົາມີວາດສະໜາເງິນຕາ. ພວກນັກປາດບັນດິດ ພວກມີສິນມີທຳ ສິນທຳບາບບຸນນີ້ມັນບໍ່ແມ່ນເຫັນຂຶ້ນປຸບປັບ ຜູ້ໃດເຮັດແລ້ວຊິເກີດຂຶ້ນໄດ້ປຸບປັບ ມັນກໍຕ້ອງລໍເວນວັນເວລາຜະລິດອອກອອກຜົນ. ພະພຸດທະເຈົ້າວ່າ ຄົນບະກະອັນຜ່ານເມື່ອກຳຍັງໄມ່ຜົນ ເມື່ອເຂົາທຳກຳຊົ່ວ ເຂົາຍັງຍ່ອມຫົວເລາະວ່າບໍ່ມີຜົນ ໃສບາບຢູ່ໃສບຸນຢູ່ໃສ ເຮົາເຮັດຄືບໍ່ເປັນຫຍັງ ສະບາຍດີ ຊີ້ນະ. ແຕ່ຄົນເປັນນັກປາດບັນດິດຍ່ອມມອງເຫັນຜົນໃນອະນາຄົດ ສຳປາຍະພົບ ໃນອະນາຄົດ. ກຳມຸນາວັດຕະຕິໂລໂກ ສັດໂລກຍ່ອມເປັນໄປຕາມກຳ ຫວ່ານພືດເຊັ່ນໃດຍ່ອມໄດ້ພືດເຊັ່ນນັ້ນ ທ່ຽງແທ້ແນ່ນອນ. ຍ່ອມຄິດເຖິງໃຈເພິ່ນໃຈໂຕໃຈເຂົາໃຈເຮົາ ຮູ້ຮັບຜິດຮູ້ຮັບຊອບ ຮູ້ຜິດຮູ້ຖືກ ກ້າສະແດງ ກ້າຮັບຜິດ ກ້າຮັບຊອບ ນັ້ນ ພວກບັນດິດ ພວກຄົນພານ ໄດ້ໂອກາດເມື່ອໃດ ຄົນພານກໍຊິສະແດງຕົນ ສະແດງອຳນາດ ມາດໃຫຍ່ ຄວບຄຸມໄປ ສູ່ສຳນາຊີພາມ ພະສົງວ່າເຈົ້າ ຕໍ່ໄປບ້ານເມືອງຊິເດືອດຮ້ອນ ອີແມ່ເອີຍ. ຍາດໂຍມທັງຫຼາຍ ໃນອະນາຄົດ ພະພຸດທະເຈົ້າເວົ້າອະນາຄົດສູດ ຕໍ່ໄປໃນອະນາຄົດ ເພິ່ນວ່າ ບ້ານເມືອງຊິວຸ່ນວາຍ ຄົນຊິພົ່ງພ່ານ ຫາຄວາມສະຫງົບບໍ່ໄດ້. ເພິ່ນວ່າອະນາຄົດສູດ ເພິ່ນຈຶ່ງເຕືອນພິກສຸທັງຫຼາຍ ເທີຈົ່ງຢ່າເປັນຜູ້ປະໝາດ. ບັດນີ້ຈົ່ງຄິດວ່າ ຝົນຕົກຖືກຕ້ອງຕາມລະດູການ ມີເຂົ້າມີນ້ຳກິນ ໃຫ້ພາກັນພາວະນາບຳເພັນພຽນ ໃຫ້ເຮັດເອົາບຸນກຸສົນ. ດູກ່ອນພິກສຸທັງຫຼາຍ ໃນອະນາຄົດຕໍ່ໄປ ບ້ານເມືອງຝົນຊິບໍ່ຕົກຖືກຕ້ອງຕາມລະດູການ ເຂົ້າຍາກໝາກແພງ ຊິບໍ່ມີຜູ້ໃສ່ບາດໃຫ້ກິນ ມັນຊິລຳບາກ ການບິນທະບາດຊິອຶດຝືດເຄືອງ. ເມື່ອເປັນຈັ່ງຊັ້ນ ກະຊິຢູ່ໃສກະຊິຢູ່ຍາກ ຊິບຳເພັນສະມະນະທຳ ອົດອັດ ອຶດ ໂອຫົມອາຫານ ກະຊິເປັນໄປລຳບາກ. ເພິ່ນຈຶ່ງວ່າ ພິກສຸທັງຫຼາຍ ບັດນີ້ ບ້ານເມືອງຍັງຢູ່ຊຸ່ມກິນເຢັນ ຝົນຕົກຖືກຕ້ອງຕາມລະດູການ ຍັງບໍ່ມີເຫດໂພຍໄພ ຄົນຍັງໃສ່ບາດໃຫ້ກິນ ໃຫ້ພ້າວບຳເພັນພຽນ ກ່ອນວັນເວລານັ້ນຊິມາເຖິງ. ອີກຢ່າງໜຶ່ງວ່າ ພິກສຸທັງຫຼາຍ ບັດນີ້ບ້ານເມືອງຍັງສະຫງົບ ບ້ານເມືອງຍັງສະຫງົບ ເຂົາຍັງບໍ່ວຸ່ນວາຍເຖິງຂະໜາດທີ່ບໍ່ໃຫ້ຈັບກຸມກັນ. ພວກເທີທັງຫຼາຍຈົ່ງລີບພາວະນາບຳເພັນພຽນ ຢ່າປະໝາດ. ຍັງມີຢູ່ສະໄໝ ເພິ່ນວ່າ ໃນອະນາຄົດນັ້ນ ບ້ານເມືອງຊິວຸ່ນວາຍ ຄົນທັງຫຼາຍຊິມາປະຊຸມກັນ 5 ຄົນ 10 ຄົນ ເຂົາຊິຈັບ ຊິໄໝ ຊິຖືກລະເບີດປືນເຂົາຂ້າຖິ້ມຕາຍ. ເຫັນບໍ່ ມັນມີແນວໂນ້ມອອກມາ ແນວໂນ້ມອອກມາ ບ້ານເມືອງເກີດເດືອດຮ້ອນຫຍັງທີ່ ເຂົາກໍຊິບໍ່ໃຫ້ປະຊຸມກັນເຖິງ 5 ຄົນ 10 ຄົນ. ນີ້ມັນຍັງຄ່ອຍ ຕໍ່ໄປໃນອະນາຄົດ ເພິ່ນເວົ້າ ປະຊຸມກັນແລ້ວຊິຖືກຈັບ ອຳນາດສິດຂາດເງິນຕາ ອຳນາດເຂົາສັ່ງລົງມາ ເຮັດຈັ່ງໃດຕ້ອງເຮັດຕາມ ບໍ່ເຮັດຕາມຜິດ. ຜູ້ມີຍົດຖາບັນດາສັກກໍຕ້ອງເຮັດຕາມຜູ້ເປັນໃຫຍ່ ຄັນບໍ່ເຮັດເຂົາກໍປົດຕຳແໜ່ງອອກໄລ່ໜີ ເພາະຢ້ານເສຍຕຳແໜ່ງອຳນາດວາສະໜາ ກໍຕ້ອງເຮັດຕາມ ເພາະອຳນາດຂອງຕຳແໜ່ງເງິນຕາທີ່ເຈົ້າຂອງໄດ້ວາສະໜາຕຳແໜ່ງມາ ຊື້ມາດ້ວຍເງິນເສຍໄປບໍ່ໜ້ອຍ. ເກີດຈາກພວກເຮົາທັງຫຼາຍໄດ້ຂອງເຂົາ ແລ້ວກໍຂຽນໃຫ້ເຂົາ ຂີດໃຫ້ເຂົາ ແລ້ວເຂົາກໍຕ້ອງເອົາຄືນນະ ເປັນເລື່ອງທຳມະດາຂອງສັດໂລກ. ຕໍ່ໄປວ່າ ດູກ່ອນພິກສຸທັງຫຼາຍ ໃນອະນາຄົດ ອະນາຄົດສູດວ່າ ບັດນີ້ເຮົາທັງຫຼາຍຍັງມີເຫື່ອມີແຮງແຂງແຮງ ໄປມາໄດ້ສະດວກສະບາຍ ບໍ່ເຈັບໄຂ້ໄດ້ປ່ວຍ. ເທີທັງຫຼາຍຈົ່ງຢ່າເປັນຜູ້ປະໝາດ ລີບຂົນຂວາຍປະພຶດປະຕິບັດຄຸນງາມຄວາມດີ. ດູກ່ອນພິກສຸທັງຫຼາຍ ໃນອະນາຄົດນັ້ນ ເທີທັງຫຼາຍ ເມື່ອພະຍາດທີ່ໄພມາບຽດບຽນ ຄວາມເຈັບໄຂ້ໄດ້ປ່ວຍ ຄວາມທຸກຄວາມຍາກ ຄວາມເຈັບໄຂ້ໄດ້ປ່ວຍລຳບາກມາຢ້ຽນ ເວລານັ້ນເທີຊິມານັ່ງພາວະນາກໍເຮັດບໍ່ໄດ້ ເພາະມັນເຈັບໄຂ້ໄດ້ປ່ວຍ. ດູກ່ອນພິກສຸທັງຫຼາຍ ກ່ອນທີ່ພະຍາດທີ່ໄພຊິມາຫາເທີທັງຫຼາຍ ຈົ່ງຢ່າປະໝາດ ຟ້າວເຮັດໄວ້ ຟັງໄດ້ນີ້ ວ່າເຮົາເຮັດນີ້ ເມື່ອເຈັບໄຂ້ໄດ້ປ່ວຍ ມັນຊິມາວັດບໍ່ໄດ້ ອີ່ແມ່ຈຳສິນພາວະນາເຮັດບໍ່ໄດ້ໝູ່ເຈົ້າ. ບັດເວລານັ້ນເຈົ້າເຮັດໄວ້ຫຼາຍ ຈຳສິນພາວະນາກໍຫຼາຍ ທຳບຸນໄວ້ມາກ ເຈົ້າຊິບໍ່ສະທົກສະທ້ານຫວັ່ນໄຫວ. ນີ້ ອັນໜຶ່ງ ພະພຸດທະເຈົ້າວ່າ ດູກ່ອນພິກສຸທັງຫຼາຍ ວ່າ ບັດນີ້ ໄພຄືຄວາມຕາຍຍັງບໍ່ທັນມາສູ່ ເກີດແກ່ເຈັບແລ້ວມັນຊິຕາຍຄືຫຍັງ? ບາງຄັ້ງບາງທີ ພິກສຸທັງຫຼາຍ ໄພໃນຕໍ່ໜ້າເຮົາອາດຈະລຸກຂຶ້ນຈາກນີ້ໄປ ຊັກຊວນເຊລົ້ມກະເປັນ ລຸກຂຶ້ນຈາກນີ້ຍ່າງໄປອາດຈະຖືກແມງງອດກັດຕາຍ ອາດຈະຖືກໂຈນຜູ້ຮ້າຍອ້າຍຂະໂມຍຂ້າຕາຍ ກະເປັນໄດ້. ດູກ່ອນພິກສຸທັງຫຼາຍ ກ່ອນໄພຕົວນັ້ນຊິມາເຖິງ ເຮົາຍັງນັ່ງຢູ່ນີ້ ມີຊີວິດຫາຍໃຈຢູ່ປົກກະຕິຢູ່ນີ້ ໃຫ້ລີບປະພຶດຄຸນງາມຄວາມດີ ນັ່ງພາວະນາ ຈະເລີນສະມາທິພາວະນາ ຢ່າເປັນຜູ້ປະໝາດ ເພາະໄພເຫຼົ່ານີ້ຕ້ອງມາເຖິງພວກເຮົາແນ່ນອນ ສັກມື້ໜຶ່ງວັນໜຶ່ງ ໂດຍມັດຈຸລາດຈອມຂ້າດຶງເອົາຊີວິດຂອງບຸກຄົນນັ້ນໄປ ບໍ່ເລືອກວັນເວລາ ໄດ້ທຸກເມື່ອໄດ້ທຸກຍາມ. ດູກ່ອນພິກສຸທັງຫຼາຍ ເມື່ອໄພຍັງບໍ່ທັນເກີດ ເທີທັງຫຼາຍຈົ່ງລີບຂົນຂວາຍປະພຶດຄຸນງາມຄວາມດີ. ອັນນີ້ຄືພະພຸດທະເຈົ້າເວົ້າ ເປັນການຢ້ຳເຕືອນພວກເຮົາທັງຫຼາຍ ພີ່ນ້ອງຍາດໂຍມ. ເມື່ອໂລກຈະເລີນຂຶ້ນ ຄວາມພັດທະນາກ້າວໄກເຂົ້າມາເຖິງຈຸດນີ້ ລູກແລະເຕົ້າໄກຂ້າງຫ່າງເຫີນ ພໍ່ ພໍ່ກັບແມ່ ລູກເຕົ້າ ໄກ່ຂ້າງຫ່າງເຫີນ ຫາກິນໄປໃຜມັນ ບໍ່ກ່ຽວກັນໄປໜ້າ ເອື້ອຍ ແລະ ອ້າຍ ຫາແຍກທາງກັນໄປຢູ່ ໝູ່ພວກພີ່ນ້ອງ ໄກ່ຂ້າງຫ່າງກັນ. ພີ່ນ້ອງທັງຫຼາຍຍາດໂຍມ ນັບມື້ໄກໄປໜ້າ ຄືຫົວເຮືອໄກທ່າ ຄືໄກ່ປ່າໄກ່ໄກບ້ານ ຄັນຖ້າຕໍ່ບໍ່ມາ. ໂລກຈະເລີນມາກມາຍ ວັດຖຸຈະເລີນຂຶ້ນ. ຄວາມຈະເລີນໃນບາງຢ່າງທຳໃຫ້ເສື່ອມໃນບາງຢ່າງໃນຈິດໃຈ. ຍາດໂຍມຜູ້ເຖົ້າບໍ່ສາມາດທີ່ເຂົ້າວັດຟັງທຳ ຈຳສິນພາວະນາຄືເກົ່າໄດ້. ມີລູກຂຶ້ນມາເຕັມບ້ານ ມີຫຼານຂຶ້ນມາໄດ້ອຸ້ມຊູພາໄປມາ. ບັດນີ້ຄວາມຫ່າງຂອງສິນທຳກໍຫ່າງຈາກໃຈ ເພາະບໍ່ມີເວລາໃຫ້ຕົນເອງ ບໍ່ມີເວລາໃຫ້ຄວາມສຸກແກ່ຕົນເອງ ໂດຍການປ່ອຍວາງພາລະໜ້າທີ່ການງານ. ເມື່ອເຖົ້າແກ່ມາແຮ່ງມີພາລະ ແຮ່ງມີການງານມາກຂຶ້ນ. ມີໄຮ່ນາຕາກ້າ ຫາຜູ້ຊິດູແລເບິ່ງບໍ່ມີ ເຖົ້າໆໂງກເງິນໃຫ້ເບິ່ງເອົາ. ໜຳຊ້ຳມີລູກມີຫຼານ ພໍໄດ້ສົ່ງເສຍເລົ່າຮຽນ ເຮັດໄຮ່ເຮັດນາ ສົ່ງຫຼານ ອຸ້ມຫຼານ ລ້ຽງຫຼານນ້ອຍໆ. ນີ້ຄືຄວາມລຳບາກຂອງຄົນເຖົ້າຊະລາໃນປັດຈຸບັນ. ຄວາມຈະເລີນໂລກເອີ້ນວ່າແຫຼວແດງລ້ຽງລູກໄກ່ ໄມ້ໄຜ່ຊິເປັນຂີ, ປາຍ່າງຢູ່ຫິ້ງ ທະຍານເຕັ້ນທຸບແມວ. ປະເພນີອັນເກົ່າໆຖິ້ມໄປ ຍິງຈະໄປຫາຊາຍ. ແຫຼວແດງລ້ຽງລູກໄກ່ ຄົນເຖົ້າຊິໄດ້ລ້ຽງລູກຫຼານ ໄມ້ໄຜ່ຊິເປັນຂີ. ນັ້ນຄືຄຳທີ່ເຮົາໄດ້ຍິນຢູ່ບ່ອຍໆ ພີ່ນ້ອງທັງຫຼາຍ. ບັດນີ້ຊີວິດເຮົາຍັງມີຢູ່. ຍາດໂຍມຜູ້ເຂົ້າມາວັດນີ້ ໄດ້ມາມີໂອກາດໄດ້ມາສວດມົນ ຈຳສິນພາວະນາ. ຈົ່ງຢ່າຫົວເລາະເລາະລ້າສະບາຍວ່າດີແລ້ວໝູ່ເຮົາ. ສັກມື້ໜຶ່ງນີ້ ພວກແມ່ໃຫຍ່ເຖົ້າໆໂອນີ້ ຈັກໜ່ອຍຮອດປີໜ້າຈັກຊິໄດ້ມາຫຼືບໍ່. ຈັກໜ່ອຍເຂົາເອົາຫຼານມາຖິ້ມໃຫ້ນີ້ ອາດຕະມາວ່າຢ້ານບໍ່ໄດ້ມາຮອດວັດ. ຈັກໜ່ອຍເຂົາເອົາລູກມາໃຫ້ ເອົາຫຼານມາໃຫ້. ຈັກໜ່ອຍລູກເຕົ້າບໍ່ຢູ່ນຳ ໜີປາໜີຈາກນີ້ ກະຊິບໍ່ໄດ້ໄປຄຸກໆຄົວໆນຳໄຮ່ນຳນາບໍ? ຜູ້ໃດ ພໍ່ໃຫຍ່ໃດ ແມ່ໃຫຍ່ໃດ ມີບຸນມີວາສະໜາ ບໍ່ໄດ້ລ້ຽງຫຼານ ບໍ່ໄດ້ເປັນຂີ້ຂ້າລ້ຽງຫຼານໃຫ້ລູກໃຫ້ເຕົ້າ ຖືວ່າເປັນບຸນວາສະໜາອີກຢ່າງໜຶ່ງ. ໝູ່ເຈົ້າກະໃຫ້ພາກັນຕັ້ງຈິດຕັ້ງໃຈພາວະນາ. ເກີດມັນມີບັນຫາຂຶ້ນມາ ເຂົາເອົາມາຖິ້ມໄວ້ໃຫ້ ດຽວມັນຊິບໍ່ເຫັນຮອດພະສົງເຈົ້າ ວັດວາສາສະໜາ ຢູ່ນຳລູກນຳຫຼານ. ເພາະສະນັ້ນເພິ່ນຈຶ່ງວ່າຢ່າປະໝາດ ເມື່ອມີໂອກາດແລ້ວໃຫ້ຟ້າວເຮັດເອົາເດີ້. ຈິດໃຈຂອງເຮົານີ້ຍ່ອມຝຶກໄດ້. ຜູ້ໃດກໍມີຄວາມສຸກຄວາມທຸກ, ຜູ້ໃດກໍມີຮັກມີຊັງ, ຜູ້ໃດກໍມີຄວາມຈະຮ້າຍໂທໂສໂມໂຫຄືກັນ. ຄົນອື່ນຊິເປັນຈັ່ງໃດເລື່ອງຂອງຄົນອື່ນ, ໃຈເຮົາໃຫ້ດີໄວ້ເປັນພໍ. ຈິດໃຈເຮົາໃຫ້ຮັກສາໄວ້ ອີ່ພໍ່ອີ່ແມ່. ເຂົ້າວັດເຂົ້າວາ ຟັງເທດຟັງທຳ ຢູ່ບ້ານຢູ່ຊ່ອງ ຫາທຳມະຟັງ ພັດທະນາໃຈເຈົ້າຂອງ. ວັດນັ້ນຊິດີ ວັດນັ້ນຊິຊົ່ວ ພະຊິດີຊິຊົ່ວ ເຮົາຟັງຂ່າວຕາມໜັງສື ອ່ານຕາມໜັງສືກໍຕາມ. ຕົວນັ້ນມັນເປັນເລື່ອງບຸກຄົນ. ພະນັ້ນບໍ່ດີ ວັດນັ້ນບໍ່ດີ ຄູບານັ້ນບໍ່ດີ ຕົວນັ້ນມັນກະຄົນ. ສາສະໜາດີຄືເກົ່າ ຄົນນັ້ນມັນບໍ່ດີ ຜູ້ເວົ້ານັ້ນກະບໍ່ດີ ຕິສິນນິນທາ ເວົ້າເພີດຍຸຍົງ. ການມາວັດມາວາບໍ່ແມ່ນວ່າຊິໃຫ້ມັນດີໂລດ, ມັນຕ້ອງມີການຝຶກຝົນອົບຮົມເອົາຈັກໜ່ອຍ. ພວກເຮົາມາວັດນີ້ບໍ່ແມ່ນວ່າມາແລ້ວກໍຊິດີໂລດ, ຫົ່ມຜ້າເຫຼືອງເຂົ້າແລ້ວຊິດີໂລດກໍບໍ່ແມ່ນ, ໃສ່ຊຸດຂາວເຂົ້າມາໂລດຊິວ່າດີແລ້ວກໍບໍ່ແມ່ນ. ເພິ່ນຈຶ່ງເວົ້າວ່າເລື່ອງເອີເຮີ ຢ່າທັນຟ້າວວ່າແນວຄຳ, ລາງເທື່ອເປັນຄຳເກ ລາງເທື່ອເປັນຄຳປອມ ເຮັດຈັ່ງໃດຄຳເກ ເບເບຮ້ອງງົວເຮົາ ຢ່າທັນຟ້າວວ່າ. ລາງເທື່ອເປັນສາດເສື້ອ ເສື້ອເຄາະຮ້າຍຊິຄາບຄໍເຈົ້າແລ້ວ ອີ່ແມ່ເອີຍ. ເປັນພະສົງອົງເຈົ້າກໍລູກຕາສີຕາສາ ລາງເທື່ອໄປມາ ພໍຖິ້ມແລ້ວຈັ່ງໄດ້ເອົາມາໃຫ້ ຝາກໄວ້ໃຫ້ຄູບາອາຈານສິດສອນ. ສິດປີໜຶ່ງ ສອນ 2 ປີ ມັນບໍ່ທັນເຂົ້າບໍ່ທັນເຖິງກໍມີ. ມັນເປັນລູກຕາສີຕາສາ ຢູ່ນຳພໍ່ນຳແມ່ຕັ້ງ 20 30 ປີ ກຳລັງມາຢູ່ນຳຄູບາອາຈານໄດ້ສອງສາມມື້ ຊິໃຫ້ວ່າດີໂລດ ມັນເປັນໄປບໍ່ໄດ້ເດ້ອີ່ພໍ່. ລາງເທື່ອມື້ໃດມື້ໜຶ່ງມາ ມັນເຄີຍຖືກຝຶກຝົນອົບຮົມມາ ອຸປະນິໄສມັນ 20 30 ປີ ມັນກໍຜຸດຂຶ້ນມາເປັນໄດ້. ມາຢູ່ໃນວັດນີ້ພຽງແຕ່ມາຂົ່ມ ຜູ້ທີ່ຢູ່ໄດ້ ຊິມາຂັດເກົາໄດ້ ຢ່າງທີ່ໜ້ອຍຕ້ອງຖູເກົາຕັ້ງ 10 ປີ 20 ປີ. ເຮັດຈັ່ງໃດເນາະ? ມັນເປື້ອນມາຕັ້ງ 30 ປີ ສົມມຸດເກີດມາ 30 ປີ ເປື້ອນຂີ້ຕົມຂີ້ເລນ ເປື້ອນສີຕ່າງໆ ຈັກດ່າງຈັກດຳ ຈັກເຫຼືອງຈັກແດ້ ຊິເອົາມາຊັກແຄ່ມື້ດຽວນີ້ ມັນຊິດີໄດ້ບໍ່? ມັນຊິສະອາດໄດ້? ຊັກເທື່ອດຽວສະອາດໄດ້ບໍ່ຜ້າ? ມັນຕ້ອງເອົາຫຼາຍເຕີບຢູ່ເດ້. ຈິດໃຈຄົນຄືກັນ ຊິເອົາມາຊັກມາຟອກໄດ້ ມັນກໍໃຊ້ເວລາ 5 ປີ 10 ປີ 20 ປີ. ແຕ່ວ່າຜູ້ໃດລະຊິຢູ່ຊັກ ຜູ້ໃດລະຊິຢູ່ຟອກໃຈເຈົ້າຂອງໄດ້ປານນັ້ນເດ້? ລູກເຈົ້າຫຼານເຈົ້າຈັ່ງຊີ້ ແຕ່ຂະໜາດຊິເອົາໃຫ້ບວດນີ້ກໍນົບທັງມືທັງຕີນ. ຄັນບວດແລ້ວກໍຢາກໃຫ້ຢູ່ນຳຄູບາອາຈານຈັກ 2-3 ພັນສານີ້ກໍ ໂອ້ຍ ພໍ່ແມ່ຕັ້ງແຕ່ບໍ່ທັນບວດຍັງບໍ່ທັນໄດ້ໃຊ້ເງິນຫຼາຍ ລາງຄົນບວດມາແລ້ວແຮ່ງໄດ້ໃຊ້ເງິນຫຼາຍ ຂໍເທົ່າໃດກໍໃຫ້ ຢ້ານລູກຊາຍສິກ. ຢາກໃຫ້ລູກຊາຍເປັນຄົນດີ ສິກອອກໄປແລ້ວຮ້າຍກວ່າເກົ່າ ກິນເຫຼົ້າປັ່ນໄຮ່ໜູ ກິນເກັ່ງກວ່າເກົ່າ. ລາງຄົນຕອນບວດຢູ່ກໍ ລາງຄົນບວດເຂົ້າມາເປັນຜູ້ຮູ້ຜູ້ດີຢູ່ ສິກອອກໄປກໍເປັນຂອງຖິ້ມຄືເກົ່າ. ລາງຄົນບວດຢູ່ກໍສ່ຳນີ້ ສິກອອກໄປແຮ່ງຕື່ມ ນັ້ນມັນບໍ່ແນ່ນອນ. ລາງເທື່ອຄືກັນກັບຍາດໂຍມນີ້ແຫຼະ ເຂົ້າວັດເຂົ້າວາ ຈຳສິນພາວະນາ ເຫັນແຕ່ວ່າມາວັດດຸໆ ມາຈຳສິນ ກໍບໍ່ທັນວ່າດີ ບໍ່ທັນຂາວສະອາດຄືສີຢູ່ທາງນອກ ຂາວເຈິກເຜືອກຫຼຽວເຫັນ ແຕ່ວ່າທາງໃນດຳປານຫຍັງກໍມີ. ປານໝາກໄຮ ໝາກໄຮມີແຕ່ໜ່ວຍງາມໆ ບັດບີເບິ່ງທາງໃນມີແຕ່ແມງຈໍກໍເປັນ. ຈິດໃຈນັ້ນ ມັນບໍ່ແມ່ນວ່າຊິໄດ້ງ່າຍ ບໍ່ແມ່ນວ່າຊິອົມຂາວເຂົ້າມາວັດວາຊິໄດ້ໂລດ. ມັນຕ້ອງມີການຝຶກຝືນອົບຮົມກັນພໍສົມຄວນ ຝຶກເຈົ້າຂອງຮູ້ຈັກປ່ອຍ ຈັກວາງ ຈັກລະ ຝຶກຕົນເອງຮູ້ຈັກຂົ່ມ ຂົ່ມອາລົມ ເພິ່ນເອີ້ນວ່າທຳມະ ຂົ່ມອາລົມຈິດໃຈ ເມື່ອໄດ້ຍິນໄດ້ຟັງ ໃນສິ່ງໃດທີ່ບໍ່ຄວນເວົ້າກໍບໍ່ເວົ້າ ໃນສິ່ງໃດທີ່ຄວນເວົ້າຈັ່ງເວົ້າ ເວົ້າອັນເປັນຄຳເປັນໄປ ເພື່ອບໍ່ໃຫ້ຜິດກັນຖຽງກັນ ປົກປ້ອງກັນວັດວາສາສະໜາ ຄູບາອາຈານ ດູແລຄຸ້ມຄອງຮັກສາ ນັ້ນເດ້. ພວກເຮົາທັງຫຼາຍນີ້ຍັງເຂົ້າໃຈວ່າມາພາວະນາເຂົ້າວັດເຂົ້າວາໃຫ້ມັນດີໂລດ ບາດຍ່າງເມືອໃນບ້ານ ຄັນເຂົາເວົ້າໃຫ້ ເອີຍ ປານນັ້ນໄປວັດດຸ ນີ້ແມ່ນຈົ່ມ ພັດຄຽດໃຫ້ເຂົາບາດ. ເຮົາບໍ່ທັນເຂົ້າໃຈນັ້ນ ມັນເປັນການທົດສອບ ມັນເປັນການວັດມາດຕະຖານຂອງພວກເຮົາທັງຫຼາຍ. ເຂົາກໍຍ່ອມວ່າໃຫ້ ເອີ້ນວ່າມານ. ຄຳວ່າມານນີ້ບໍ່ແມ່ນໂຕລາວເປັນມານ ບໍ່ແມ່ນໂຕຜູ້ນັ້ນເປັນມານ. ມານຄືຫຍັງ? ມານຄືຄຸນງາມ ສິ່ງທີ່ບໍ່ດີ ອັບປະມົງຄົນ ມັນສິງໃຈເພິ່ນ ເຮັດໃຫ້ເວົ້າໃຫ້ຈາ ມັນຊິທຳລາຍທຸກສິ່ງທຸກຢ່າງ. ມານຄືສິ່ງທີ່ເປັນການທີ່ທຳລາຍຄຸນງາມຄວາມດີ ເອີ້ນວ່າມານ ບໍ່ແມ່ນໂຕຄົນວ່າເປັນມານ. ຄວາມໝາຍມານນັ້ນຄືສິ່ງໃດກໍຊ່າງ ການກະທຳໃດກໍຊ່າງ ເຮັດໄປແລ້ວ ເວົ້າໄປແລ້ວ ທຳໄປແລ້ວ ເພື່ອຊິຂັດຂວາງຄຸນງາມຄວາມດີ ແກ່ບຸກຄົນອື່ນ ແກ່ຕົນກໍຕາມ ເອີ້ນວ່າມານ. ຂັດຄຸນງາມຄວາມດີໃນໃຈເຈົ້າຂອງນີ້ກໍເອີ້ນວ່າມານ. ຢາກມາວັດ ຄຶດໄປຄຶດມາກໍບໍ່ຢາກມາ. ຢາກມາວັດມາວາຈຳສິນພາວະນາ ຄຶດໄປກໍ ໂອ້ຍ ໄປຫຍັງດອກ ອາຈານກໍຈັກຊິເກັ່ງສ່ຳໃດ ນັ້ນກໍຄືມານ. ຄັນໄປວັດໄປວາມານຳກັນແລ້ວ ເຂົ້າວັດເຂົ້າວາແລ້ວ ເວົ້າກັນໄປຖຽງກັນ ນີ້ກໍຄືມານ. ໂຕນັ້ນມັນເອີ້ນວ່າມານ ແປວ່າສິ່ງຂັດຂວາງຄຸນງາມຄວາມດີ. ມານນັ້ນມັນບໍ່ໄດ້ໄປຍ່າງເປັນໂຕໂຄໂຍຍ ບໍ່ແມ່ນວ່າຕາສີຕາສາພໍ່ໃຫຍ່ນັ້ນແມ່ນເປັນມານ. ມານນີ້ໝາຍເຖິງສິ່ງທີ່ຂັດຂວາງຄຸນງາມຄວາມດີ ມັນແອບມັນແຝງຢູ່ທາງໃນ. ເຂົ້າວັດດູໆຈັ່ງຊີ້ ລາງເທື່ອມານມັນກໍເກີດ ມານເກີດໃນໃຈເຮົານີ້ລະ ເກີດຄຶດຮັກຜູ້ນັ້ນ ຄຶດຊັງຜູ້ນີ້ ອິດສາຜູ້ນັ້ນ ອິດສາຜູ້ນີ້ ເຫັນເຂົາດີເກີນໄປອິດສາ ເຫັນເຂົາຊົ່ວເກີນໄປກໍນິນທາ ນັ້ນມັນເປັນທຳມະດາ ນັ້ນເອີ້ນວ່າມານ. ເຮົາເຂົ້າໃຈຄວາມໝາຍສິ່ງເຫຼົ່ານີ້. ພວກເຮົານີ້ຖືວ່າເປັນຫຼັກ ເປັນແກນນຳ ເປັນຕົວຢ່າງລູກຫຼານໃນອະນາຄົດ. ພວກແມ່ໃຫຍ່ບໍ່ກີ່ຄົນ ຫ້າຄົນ 10 ຄົນ ມາຈຳສິນພາວະນາ ລະດູພັນສາ 20 ກວ່າຄົນຈັ່ງຊີ້ ມາຈຳສິນພາວະນາ ໃຫ້ພວກຍາດໂຍມທັງຫຼາຍພະຍາຍາມເປັນເບົ້າຫຼໍ່ຫຼອມ ເປັນຕົວຢ່າງຂອງລູກຂອງຫຼານ ມາວັດມາວາໃຫ້ເປັນຄູ່ເວົ້າ ເວົ້າໃນສຸພາສິດ ຈະຕິສິນນິນທາ. ບໍ່ແມ່ນມາວັດແລ້ວກໍຊິເວົ້າຕິສິນນິນທາພະສົງຂະເຈົ້າ ກັບເມືອບ້ານໄປຕິວ່າຜູ້ນັ້ນດີ ຜູ້ນີ້ບໍ່ດີ ພະນີ້ບໍ່ດີ. ສະຫຼຸບແລ້ວກໍເລີຍວ່າເອົາຄວາມພາຍໃນໄປເວົ້າພາຍນອກ. ທັງທີ່ເຮົາມາວັດນີ້ ເຮົາກໍມາຕິສິນພະສົງຂະເຈົ້າ ຄູບາອາຈານ ມັນກໍຊິທຳໃຫ້ເຮົານີ້ວ່າ ມາວັດບໍ່ໄດ້ມາດັດນິໄສ ມາວັດ ມາເອົາຄວາມເລື່ອງໄປເວົ້າໃຫ້ມັນເກີດຖ້ອຍເກີດຄວາມ ເກີດການຕິສິນນິນທາພະສົງຂະເຈົ້າ ຄູບາອາຈານ. ພວກເຮົາຜູ້ປະຕິບັດໃຫ້ມັນດີ ເຮົາຕ້ອງມາວັດນີ້ ວັດຈິດວັດໃຈເຮົາ ຮູ້ຈັກປ່ອຍຈັກວາງ ຟັງຫູໄວ້ຫູ ເບິ່ງຊະກ່ອນ ດູຊະກ່ອນ. ເພິ່ນກໍຍັງເວົ້າ ສິບປາກເວົ້າບໍ່ທໍ່ມືຄຳ ສິບປາກເວົ້າບໍ່ທໍ່ຕາເຫັນ ສິບຕາເຫັນບໍ່ທໍ່ມືຄຳ ສິບໝໍລຳບໍ່ທໍ່ໝໍຟ້ອນ ສິບຄົນຍ້ອນບໍ່ທໍ່ຄົນນັ່ງເບິ່ງ ເພິ່ນຍັງວ່າດີ. ພວກເຮົາທັງຫຼາຍລາງເທື່ອນີ້ ໂດຍສະເພາະພວກແມ່ໃຫຍ່ເປັນຜູ້ຍິງ ຜູ້ຍິງ ວ່າແຕ່ມີສຽງ ສຽງນັ້ນຍິນຜູ້ນັ້ນເວົ້າ ຜູ້ນີ້ເວົ້າຍາວໄປ. ເຂົາຍ່າງມານີ້ ນິທານເພິ່ນວ່າ ຍ່າງມາເຫັນກາກິນຊາກສັດແລ້ວ ຂຶ້ນໄປງອຍງ່າໄມ້ເຊັດສົບຢູ່ວ່າ ໂອ້ຍ ກາເຊັດສົບ. ຂ້ອຍຍ່າງມາຫັ້ນເຫັນກາກິນປາຂ້ອນຢູ່ຫັ້ນ ເຊັດສົບແລ້ວລະ ເພິ່ນວ່າ ເຊັດສົບຢູ່ປາຍໄມ້ຫັ້ນ ກິນປາຂ້ອນແລ້ວໄປເຊັດສົບ ວ່າຊັ້ນນະ. ຜູ້ໄດ້ຍິນຕໍ່ພັດວ່າ ໂອ້ຍ ເຖົ້ານັ້ນມາແຕ່ນາຫວ່າງຫັ້ນ ວ່າກາກິນປາຂ້ອນເກັດສົບ ວ່າຊັ້ນ ກາເກັດສົບກິນປາຂ້ອນ ວ່າຊັ້ນ. ເຮົາກໍເລີຍແຕກຕື່ນເສຍວ່າ ໂອ້ຍ ບໍ່ເກີດມາບໍ່ເຄີຍເຫັນກາເກັດສົບກິນປາຂ້ອນ ກິນປາຂ້ອນເກັດສົບ ໂອ້ຍ ຊາກັນໄປ ນັ້ນມັນກໍແຕກຕື່ນໄປ. ນັ້ນລະເອີ້ນວ່າຜູ້ມີທຳ ມັນຕ້ອງຟັງເບິ່ງ ເອ ກາເຊັດສົບຫຼືເກັດສົບ ມັນບໍ່ທັນເຫັນ ຢ່າທັນພ້າວເວົ້າຕໍ່ ຢ່າທັນພ້າວເຊື່ອ ຢ່າທັນພ້າວທຸກ ຢ່າທັນພ້າວສຸກ ຟັງໄວ້ສາກ່ອນ ເບິ່ງໄວ້ສາກ່ອນ. ລາງເທື່ອພະສົງພະເຈົ້າ ຄູ່ມື້ນີ້ບ້ານເມືອງເດືອດຮ້ອນ ພະສົງພະເຈົ້າ ວັດວາສາສະໜາຍຸກໃໝ່ສີວິໄລຊິເກີດຂຶ້ນ ຟູຟື້ນສາສະໜາ ຍຸກເລີ່ມຕົ້ນຕໍ່ໄປສີວິໄລຊິເກີດຂຶ້ນ ຟູຟື້ນຂຶ້ນມາສາສະໜາ ມັນຊິຂາດຄົນແມ່ໃຫຍ່ ຂາດພະ ຂາດໂຍມ ຂາດຍາດ ຂາດໂຍມ ພະສົງພະເຈົ້າ ຜູ້ມີສິນມີທຳ ຜູ້ມອງການໄກ ກະຫວັງປູກແປງບ້ານສ້າງເມືອງ ສ້າງວັດສ້າງວາ ໝ່ອງໃດມີຍາດໂຍມມີສັດທາ ຢາກໄປເຮັດໄວ້ ຢາກທຳໄວ້ໃຫ້ລູກໃຫ້ຫຼານອີກ 100 ປີ 40 ປີ 1000 ປີ ໄດ້ມາສືບສ້າງສາສະໜາ ຟື້ນຟູສາສະໜາ ຢາກໃຫ້ມີສິນມີທຳໃນໝູ່ໃນບ້ານໃນເມືອງເກີດຂຶ້ນ ອາໄສຄົນມີບຸນມາເກີດ ໄດ້ມາຄ້ຳມາຊູວັດວາຕໍ່ໄປ. ບາດນີ້ພວກບໍ່ຫຼຽວການໄກ ບໍ່ຕື່ນບໍ່ທ້ວງ ມອງເຫັນແຕ່ປະໂຫຍດຕົນເອງ ກໍອາດຈະບໍ່ໄດ້ຄິດໄປຮອດປານນັ້ນ. ເຫັນເຂົາເຮັດແລ້ວ ລາງຄົນບໍ່ພໍໃຈກໍເວົ້າຕິສິນນິນທາ ມັນມີ. ຖ້າພວກເຮົາທັງຫຼາຍເປັນຄົນຫູເບົາໃຈເບົາ ກໍຊິໄດ້ຍິນຄວາມນັ້ນຄວາມນີ້ ເຂົາເວົ້າເຂົາວ່າ ກໍຊິເຊື່ອເຂົາ ແລ້ວສັດທາມັນກໍຊິຫົດຫອຍ ຫົດຫາຍໄປ. ພີ່ນ້ອງທັງຫຼາຍ ຍາດໂຍມ ພໍ່ແມ່ຄູບາອາຈານ ເພິ່ນເກີດຂຶ້ນມາກ່ອນເຮົາ ຮັກສາສາສະໜາ ຫຼວງພໍ່ເຈົ້າຄະນະອຳເພີນ້ຳຍືນ ຮັກສາວັດວາສາສະໜາແຕ່ນ້ອຍ ດຽວນີ້ 80 ປີກວ່າເຂົ້າມາ ລ່ວງມາ ຈົນຊິກະສຽນເປັນທີ່ປຶກສາອຳເພີນ້ຳຢືນ ເປັນເຈົ້າອາວາດ ເປັນເຈົ້າຄະນະຕຳບົນ ເປັນອຳເພີ ບາງທີເພິ່ນດູແລວັດວາສາສະໜາ ຫ່ວງຮັກ ຮັກລູກຮັກຫຼານ. ອາດຕະມາໄປຢູ່ບ້ານເປື່ອຍ ມາຢູ່ບ້ານເປື່ອຍ ຢູ່ບ້ານເປື່ອຍເພິ່ນກໍມີຄວາມເອັນດູ ໃຫ້ຄວາມສຳຄັນ ຊິເຮັດກຸຕິເຮັດວັດວາສາສະໜາໄປມາ ຫຼວງພໍ່ໃຫ້ຄວາມສຳຄັນ ວ່າແຕ່ແມ່ນິມົນຫຼວງພໍ່ຂ້ານ້ອຍ ຍາກບໍ່ງ່າຍກໍປີກໂຕມາ ມາເບິ່ງມາດູແລນຳລູກຫຼານ. ຢາກໃຫ້ວັດວາບ້ານເປື່ອຍຈະເລີນ ຢາກໃຫ້ບ້ານເຮົາຮຸ່ງເຮືອງ. ຕັ້ງມາຈັກເທົ່າໃດປີ ວັດບ້ານເປື່ອຍເປັນ 100 ກວ່າປີຈັ່ງຊີ້ ເພິ່ນກໍເຄີຍມາຢູ່ ບາດນີ້ບ້ານອື່ນເຂົາຈະເລີນຮຸ່ງເຮືອງ ເພິ່ນກໍຢາກໃຫ້ບ້ານເຮົາຮຸ່ງເຮືອງຂຶ້ນມາ. ເມື່ອມີພະສົງຄູບາອາຈານ ພະສົງພະເຈົ້າຢູ່ຫ້າຮູບ 10 ຮູບ ຫ້າຫົກເຈັດຮູບ ເພິ່ນກໍນິຍົມຊົມຊື່ນຮັກ ເປີດທາງໃຫ້ກຳລັງໃຈ ໃຫ້ຄວາມສະໜັບສະໜູນທີ່ປຶກສາ. ນັ້ນເພິ່ນຮັກວັດຮັກວາຮັກສາສະໜາ ເຫັນຄຸນປະໂຫຍດ ລູກຫຼານພີ່ນ້ອງເຮົາຢາກຮຽນ ບໍ່ມີເງິນທາງຝ່າຍໂລກ ກັບມາບວດ ບວດແລ້ວເພິ່ນກໍສົ່ງສຶກສາເລົ່າຮຽນເປັນມະຫາຈົບ ໄດ້ດັບໄດ້ດີ ໄດ້ທຳງານຂ້າລາຊະການກໍບໍ່ໜ້ອຍ ບວດເປັນເນນ ຫຼືມາຢູ່ນຳວັດນຳວາ ເພິ່ນກໍໃຫ້ຄວາມອະນຸເຄາະຮັກເມດຕາ. ນັ້ນເພິ່ນຮັກວັດຮັກສາສະໜາ. ອັນນີ້ຍຸກໃໝ່ຕົ້ນສີວິໄລເຂົ້າມາສູ່ ຄູບາອາຈານຜູ້ເພິ່ນມີບຸນຜະຫຼາດ ໄດ້ສ້າງວັດສ້າງວາ ເໝືອນກັບຫຼວງພໍ່ພະທານພະລັງສີ ວັດພູພະລານສູງ ສ້າງວັດປ່າຄຳບອນ ສ້າງວັດພູພະລານສູງ ມາສ້າງຫຼວງປູ່ປະໂຕໂຄດຕະມາ ວັດບ້ານແສນ ສ້າງນະຄອນແສນຄຳ. ຜູ້ລາງຄົນບໍ່ເຂົ້າໃຈກໍຊິເວົ້າວ່າ ຈັກເພິ່ນໄປເຮັດອີ່ຫຍັງຫຼາຍແທ້ ປະທານສີກໍດີ ອາຈານສີກໍດີ ໄປເຮັດພຸ້ນເຮັດພີ້ ເຮັດໄປຫຍັງກະດອກກະເດຍແທ້ ວັດວາອາຮາມ ໃຜຊິດູແລເບິ່ງ. ອັນນີ້ຄືວ່າລາງຄົນເຮົາບໍ່ເຂົ້າໃຈໃນຄວາມຮູ້ສຶກບາງຢ່າງ ເຮົາມອງໄກ. ຖ້າມອງໄກ ພີ່ນ້ອງເອີຍ ຍາດໂຍມພໍ່ໃຫຍ່ ຄູບາອາຈານເພິ່ນແປງສ້າງທາງໄວ້ ຕໍ່ໄປບ້ານເມືອງມັນຊິຈະເລີນຂຶ້ນ ໝ່ອງໃດເຮັດວັດກໍຄືເປັນວັດ ເຂົາລົບລ້າງຖິ້ມບໍ່ໄດ້. ຕໍ່ໄປບ້ານເມືອງຈະເລີນຂຶ້ນ ອຳເພີ ດັ່ງເຊັ່ນນາຈະລວຍນີ້ກໍຊິຈະເລີນຂຶ້ນບໍ່ໜ້ອຍ ນ້ຳຢືນຈະເລີນຂຶ້ນບໍ່ໜ້ອຍ ບ້ານເມືອງກໍຊິຂະຫຍັບຂະຫຍາຍ. ເຫັນບໍ່ ດັ່ງເຊັ່ນບ້ານບາງບ້ານ ແຕ່ກີ້ບ້ານ 50 ຫຼັງຄາ ເກີດມາເປັນ 100 ແລ້ວກໍແຍກເປັນສອງບ້ານ. ເອົ້າ ແຍກເປັນສອງບ້ານ ແຍກສອງບ້ານນີ້ ຄັນມີວັດສອງວັດ ມັນກໍບໍ່ເສຍຫາຍ ກໍວັດລະບ້ານ. ບາດນີ້ ແຕ່ກີ້ຊຸມຊົນດຽວ ແຕ່ວ່າເປັນສອງວັດ ເປັນຄຸ້ມສອງຄຸ້ມ ບາດຕໍ່ໄປແຍກເປັນບ້ານສອງບ້ານ ກໍຄ້ຳເອົາບ້ານໃຜວັດມັນ. ອັນນັ້ນເພິ່ນແປງໄວ້ ແປງໄວ້ ເພາະເພິ່ນມີບຸນມີຜະຫຼາ ພໍເຮັດໃຫ້ໄດ້ ເພິ່ນກໍເຮັດໃຫ້ເຮົາ. ເພິ່ນແປງທາງໄວ້ໃຫ້ລູກໃຫ້ຫຼານສືບຕໍ່ ບ້ານເມືອງຈະເລີນຂຶ້ນ ລູກຫຼານກໍຊິບໍ່ໄດ້ມາຍາກ. ດຽວນີ້ຖືວ່າຍັງມີປ່າມີໄມ້ມີດິນ ມີສິ່ງກໍ່ສ້າງບໍ່ທັນຫຼາຍແຮງ ສາທາລະນະປະໂຫຍດ ປ່າຍັງມີ. ເພິ່ນເຮັດໄວ້ນີ້ກໍເພື່ອເຮັດໄວ້ໃຫ້ພວກເຮົາລູກຫຼານເຮົາຊິໄດ້ສືບ. ນີ້ເພິ່ນມອງການໄກ ບໍ່ໄດ້ມອງເພື່ອເພິ່ນ ເພິ່ນບໍ່ໄດ້ເອົາ. ຄູບາອາຈານພະສົງພະເຈົ້າເພິ່ນເຮັດນັ້ນ ເພິ່ນບໍ່ໄດ້ເຮັດເພື່ອຊິເອົາໃສ່ເພິ່ນເດ້ ເພິ່ນບໍ່ໄດ້ຂາຍໄປນຳ ບໍ່ໄດ້ເອົາໄປນຳ ເພິ່ນເຮັດໃຫ້ເຮົາ ໃຫ້ບ້ານເຮົາ. ເພິ່ນເຮັດແລ້ວເຂົາກໍວ່າວັດບ້ານນັ້ນ ເພິ່ນບໍ່ໄດ້ວ່າວັດໝ່ອມນັ້ນ ຄູບາອາຈານນັ້ນ ເພິ່ນຊິເອົາໄປນຳ ບໍ່ແມ່ນ ຂອງບ້ານນັ້ນ. ຖ້າຈະເລີນຂຶ້ນໃນອະນາຄົດກໍຂອງບ້ານນັ້ນ ເປັນໜ້າເປັນຕາແກ່ບ້ານແກ່ເມືອງ ບໍ່ແມ່ນແກ່ເຈົ້າຜູ້ດຽວ ບໍ່ແມ່ນແກ່ພະຜູ້ໜຶ່ງໃດຜູ້ໃດຜູ້ໜຶ່ງ. ພວກນີ້ພຽງແຕ່ເປັນຊື່ເປັນຕຳນານ ເຂົາຂຽນໄວ້ເປັນນິທານ ເວົ້າໃຫ້ລູກຫຼານຟັງຕໍ່ໄປ. ແຕ່ຄວາມເປັນຈິງແລ້ວ ຕໍ່ໄປຜູ້ຊິໄດ້ໃຊ້ສອຍຄືລູກເຈົ້າຫຼານເຈົ້າ ພວກໝູ່ເຈົ້າຕາຍໄປແລ້ວຊິໄປໃສ ຄັນບໍ່ກະດູກມາໄວ້ນີ້? ຕາຍໄປແລ້ວຊິໄປໃສ ຄັນບໍ່ມາເຜົານຳນີ້? ນັ້ນ ພະສົງພະເຈົ້າເຫຼົ່ານັ້ນຊິເປັນຜູ້ດູແລ ຜູ້ເບິ່ງ ຜູ້ແຜ່ເມດຕາໃຫ້. ເມື່ອຕາຍໄປແລ້ວ ຍົດຖາບັນດາສັກ ເງິນຄຳກຳແກ້ວໄຮ້ຄວາມໝາຍ. ພະສົງນັ້ນຊິມີປະໂຫຍດ ທຳບຸນອຸທິດໃຫ້. ຄັນຄູບາອາຈານບໍ່ມີພໍສີ່ຮູບ ຮັບສັງຄະທານເຈົ້າ, ບໍ່ມີຄູບາອາຈານຮັບຖວາຍສັງຄະທານ, ຕາຍໄປແລ້ວເຈົ້າຊິໄດ້ກິນຫຍັງ? ໄຮ່ນາຕາກ້າເຈົ້າກໍເຮັດບໍ່ໄດ້. ລູກເຕົ້າເຫຼົ່າກໍເຈົ້ານັ້ນຊິໄປວັດພໍສາມເທື່ອບໍ່ ຄັນເຈົ້າບໍ່ເຮັດໄວ້? ນັ້ນເພິ່ນວ່າ ພວກເຮົາທັງຫຼາຍສາທຸຊົນຍາດໂຍມ ຕ້ອງຕະໜັກຄິດພິຈາລະນາ ຫວັງຄວາມງອກງາມແກ່ຄົນອື່ນ, ມອງເຫັນປະໂຫຍດຕົນ, ມອງເຫັນປະໂຫຍດຄົນອື່ນ. ປະໂຫຍດຕົນຢ່າປະໝາດ, ຈະເລີນສະມາທິພາວະນາຢ່າຂາດ. ວັນຄືນລ່ວງໄປ, ສັນແຫ່ງໃບເບິດໄປ, ຊີວິດກໍເກົ້າໃກ້ເຂົ້າໄປສູ່ຄວາມດັບມອດສະຫຼາຍ, ຊິຊົກໆເຊັກໆ ເຖົ້າໆແກ່ໆ ໃຫ້ລີບເຮັດເອົາ. ສຳປາຍະພົບເບື້ອງໜ້າ, ເມື່ອຕາຍໄປແລ້ວ, ອອກຈາກຮ່າງນີ້ໄປແລ້ວ, ມັນຊິເປັນຈັ່ງໃດ? ເຮົາຕຽມໄວ້, ຕຽມຕົວກ່ອນໄປ, ຕຽມໃຈກ່ອນແຕ່ງ, ຕຽມນ້ຳກ່ອນແລ້ງ, ຕຽມແບັງກ່ອນຖານ. ເໝືອນຄຳໂບລານຄຳໜຶ່ງວ່າ ຄັນຊິໄປທາງໜ້າໃຫ້ຫາທິງບັ້ງໃຫຍ່. ເມື່ອຈະເດີນທາງ ຕຽມສະບຽງ, ຕຽມນ້ຳກິນ, ຫົນທາງຍັງໄກ. ຄັນໄປເວົ້າເຖິງໂລກໜ້າໂລກຫຼັງ, ຄົນພານບາງຈຳພວກ, ຫ້ວຍ, ຕາຍໄປແລ້ວໃຜຊິຮູ້ວ່າມັນເປັນຈັ່ງໃດ? ຖ້າຮູ້, ພີ່ນ້ອງທັງຫຼາຍ, ເຂົາບໍ່ເຂົ້າໃຈ, ເຂົາບໍ່ຮູ້, ເຂົາບໍ່ພິຈາລະນາ. ຖ້າຮູ້ເດ້ ຊິເປັນຈັ່ງໃດວ່າ, ສົມມຸດມີຜູ້ບ້ານໃດບ້ານໜຶ່ງມາເວົ້າໃຫ້ຟັງວ່າ ໄປອຳເພີກິ່ງໂນນຄູນ, ເຮົາບໍ່ເຄີຍເຫັນກິ່ງໂນນຄູນ, ເຮົາຊິປະຕິເສດຢູ່ບໍ່ວ່າບໍ່ມີກິ່ງໂນນຄູນ? ຖ້າເຮົາປະຕິເສດວ່າບໍ່ມີກິ່ງໂນນຄູນ, ຖາມວ່າເຮົາຖືກຫຼືຜິດ, ອີ່ແມ່ ອີ່ພໍ່? ເພາະກິ່ງໂນນຄູນມັນມີ, ອຳເພີໂນນຄູນມັນມີ. ການປະຕິເສດຂອງເຮົາ ມັນເປັນການມີທິດຖິມານະແຕ່ເຈົ້າຂອງ, ມັນກໍບໍ່ໄດ້ໄປໃສ, ບໍ່ເຫັນ, ບໍ່ຮູ້. ຄັນເປັນຄົນກໍຕາຍໄປແລ້ວ ກໍເຝົ້າຕາໜ້າຢູ່ຫັ້ນ, ເປັນຜີແຫກຕາແຫກ, ໄດ້ກິນເຂົ້າປີລະເທື່ອ. ຕາຍໄປແລ້ວໄປເກີດເປັນຂີ້ກ້ຽມ, ຕາຍແລ້ວໄປເກີດເປັນໝາ, ຕາຍແລ້ວໄປເກີດເປັນງົວ, ຢູ່ນຳລູກນຳຫຼານ, ເປັນໝາເຝົ້າສິ່ງເຝົ້າຂອງ, ເຫັນບໍ່ໝາບາງໂຕ. ລາງເທື່ອເປັນພີ່ເປັນນ້ອງເຮົາ ຕາຍໄປແລ້ວກໍເຝົ້າໄຮ່ເຝົ້ານາ, ຮັກສາງົວຮັກສາຄວາຍ. ຄົນທັງຫຼາຍມາບາຍຂອງ ລູບໃສ່ກັດປັບໂລດເດ້, ມັນແພງ. ລາງເທື່ອນັ້ນບໍ່ແມ່ນຜູ້ອື່ນຜູ້ໄກດອກ, ຜູ້ໃກ້ໆເຮົານັ້ນລະຕາຍແລ້ວ, ແຕ່ມາຫ່ວງວັດ ຫ່ວງບ້ານ ຫ່ວງເຮືອນ ຫ່ວງສິ່ງຫ່ວງຂອງ, ກໍເລີຍມາຢູ່ນຳລູກນຳຫຼານ, ມາເກີດໃນສັດທີ່ມີສີ່ຂາ ກໍມາເຝົ້າຢູ່ຫັ້ນ. ແຕ່ວ່າເວົ້າບໍ່ເປັນ, ຮັກເຈົ້າຂອງປານຫຍັງ, ຮັກລູກຮັກຫຼານ, ຮັກສິ່ງຮັກຂອງປົກປ້ອງ. ນັ້ນລະເພິ່ນວ່າຄົນພານ. ຄົນພານທັງຫຼາຍ ຖ້າພາດໂອກາດແລ້ວກໍຊິໄປເກີດເປັນສັດເດຍລະສານ. ພະພຸດທະເຈົ້າເວົ້າຈັ່ງຊີ້ ບໍ່ແມ່ນວ່າເວົ້າດູຖູກຢຽດຫຍາມພີ່ນ້ອງພວກເຮົາທັງຫຼາຍ ຫຼືຜູ້ໃດກໍຕາມ. ເວົ້າຄືເພິ່ນເວົ້າວ່າ ພະພຸດທະອົງເພິ່ນຊີ້ບົ່ງບອກໃຫ້ເຮົາຄິດພິຈາລະນາເຖິງຄວາມດີຄວາມຊົ່ວ ໃຫ້ຮູ້ກ້າຮັບຜິດ ກ້າຮັບຊອບໃນສິ່ງທີ່ກະທຳຂອງເຈົ້າຂອງໃນສ່ວນລວມ. ພວກເຮົາທັງຫຼາຍນີ້ຖືວ່າເປັນພໍ່ເປັນແມ່ ເປັນເບົ້າຫຼໍ່ຫຼອມ, ທຳດີເພື່ອລູກ ທຳຖືກເພື່ອຫຼານ. ຖ້າໝູ່ເຈົ້າບໍ່ເຮັດ ລູກຫຼານເຈົ້າຊິເຮັດຫຼື ອີ່ພໍ່? ບັດຢ່າງນີ້ຢາກໃຫ້ແຕ່ລູກຫຼານດີ, ລູກຫຼານສອນບໍ່ໄດ້ ຢາກເອົາມາບວດທັງຄົນ, ຢາກໃຫ້ຄູບາອາຈານສອນ. ຕັ້ງແຕ່ພໍ່ໃຫຍ່ມັນ ຕັ້ງແຕ່ພໍ່ມັນ ກໍຍັງບໍ່ເຮັດບໍ່ທຳ, ລູກມັນຊິໄດ້ຈັ່ງໃດ? ເລືອດໝາກມ່ວງມັນກໍຕ້ອງເປັນໝາກມ່ວງ, ໝາກສົ້ມຂຽວຫວານມັນກໍເປັນໝາກສົ້ມຂຽວຫວານ, ໝາກຂາມຫວານຕ້ອງເປັນຂາມຫວານ, ຂາມສົ້ມກໍຕ້ອງເປັນຂາມສົ້ມ. ສົ້ມຄ່ອຍສົ້ມແຮງກໍແລ້ວແຕ່, ຫວານຄ່ອຍຫວານແຮງກໍແລ້ວແຕ່, ຕ້ອງຫວານ. ລູກໄມ້ບໍ່ຫຼົ່ນໄກຕົ້ນ ເພິ່ນວ່າ. ເຊື້ອພໍ່ມາແນວໃດ ລູກກໍບໍ່ຕ່າງ. ພໍ່ເຫັນແກ່ຕົນ ລູກກໍຊິເຫັນແກ່ຕົນ, ອາດຈະເຫັນແກ່ຕົນ, ພໍ່ອາດຈະເອົາປຽບຄົນອື່ນ, ແຕ່ລູກຕ້ອງເອົາປຽບພໍ່ແມ່, ເອົາປຽບເອື້ອຍ, ເອົາປຽບນ້ອງ, ພີ່ນ້ອງຊິເອົາປຽບກັນ, ມັນເປັນຊັ້ນເດ້. ນັ້ນຄືສັນຊາດຕະຍານຂອງມະນຸດຜູ້ບໍ່ທັນໄດ້ຖືກຝຶກ. ມັນຊິເປັນ. ເຫັນບໍ່ ລາງເທື່ອເຮົາຊິເຫັນພວກເຈົ້າພວກນາຍ ຂ້າລາຊະການ ມີຍົດຖາບັນດາສັກ ບັງຄັບລູກນ້ອງ ບີບໃຫ້ແລ່ນກະແລ່ນ ໃຫ້ນອນກະນອນ ໃຫ້ຢືນກະຢືນ. ເຈົ້ານາຍ ນາຍພົນ ນາຍສິບ ນາຍຮ້ອຍ ນາຍພັນ ສັ່ງຜູ້ອື່ນຂ້າ ສັ່ງຕາຍກະຕາຍ ສັ່ງຢູ່ກະຢູ່ ສັ່ງໄປກະໄປ. ແຕ່ວ່າບາດໄປເບິ່ງລູກເຕົ້າຂອງເພິ່ນ ລູກເຕົ້າຂອງເຂົາເຈົ້າ ໄປເບິ່ງບາດ ລູກເຕົ້ານັ້ນສັ່ງພໍ່ສັ່ງແມ່ ລາງເທື່ອເມຍສັ່ງຜົວ ເມຍຫຼິ້ນໂບກຫຼິ້ນໄພ້ຫຼິ້ນຊູ້ ກັບເມືອເຮືອນມິດ ບໍ່ກ້າຍຶກກັບເມຍ. ບາດລູກເຕົ້າບາງຄົນບາດບໍ່ ພໍ່ແມ່ມີວາສະໜາ ມີຍົດຖາບັນດາສັກ ມີອຳນາດສັ່ງຄົນອື່ນ ແຕ່ລູກເຕົ້ານັ້ນເປັນຄົນທີ່ຊົ່ວຊ້າ ຫາເລື່ອງຫາລາວໃຫ້ພໍ່ແມ່ເກີດເດືອດຮ້ອນ ໄປທາງອື່ນ ໄປບຽດບຽນຄົນອື່ນບ້າງ ບຽດບຽນພໍ່ແມ່ເຈົ້າຂອງບ້າງ ພໍ່ແມ່ເດືອດຮ້ອນທຸກອົກທຸກໃຈ ເພາະມັນມີອຳນາດວາສະໜາ ມັນໄດ້ເຊື້ອສາຍມາ. ອັນນັ້ນມັນເປັນຈັ່ງຊັ້ນ. ນັ້ນຄືທຳມະຊາດຂອງມະນຸດ ໄປຈາກໃສ? ໄປຈາກພວກເຮົາທັງຫຼາຍ ກົດແຫ່ງກຳ ແລະ ໄປຈາກທີ່ການກະທຳ ການຮັບຜິດຮູ້ຮັບຊອບຂອງພວກເຮົາ ຍາດໂຍມທັງຫຼາຍ. ເພິ່ນຈຶ່ງວ່າ ການທຳທຸກຢ່າງ ທຳດີເພື່ອລູກ ທຳຖືກເພື່ອຫຼານ. ການເຮັດທີ່ເຮົາເຮັດຢູ່ນີ້ ຖືວ່າແປງທາງ ແປງຂົວ ເຮັດເພື່ອລູກເພື່ອຫຼານ ໃຫ້ລູກຫຼານໄດ້ຮູ້ໄດ້ເຫັນຕາມຄວາມເປັນຈິງ ວ່າພວກເຮົາແມ່ໃຫຍ່ພໍ່ໃຫຍ່ສ້າງວັດວາອາຮາມ ດັ່ງເຊັ່ນສ້າງວັດປ່າບ້ານຄຸ້ມ ທີ່ອາດຕະມາມາຢູ່ ວ່າສ້າງໃຫ້ລູກສິດລູກຫາ ມາເຮັດໃຫ້ລູກສິດລູກຫາ ທັງທີ່ຕົນເອງກໍມີຕຳແໜ່ງໜ້າທີ່ວັດບ້ານເປື່ອຍ ເຮັດງານທາງພຸ້ນ ເຮັດໂບດຢູ່ ເຮັດສາລາແລ້ວ ເລີຍມາຈຳພັນສານຳລູກສິດທາງພີ້ ມາແປງທາງພີ້ໃຫ້. ຕັ້ງແຕ່ເລີ່ມຕົ້ນມາ ອາດຕະມາມານີ້ກໍບໍ່ໄດ້ຫວັງວ່າຊິມາເອົາ ທີແລກກໍວ່າມາເຮັດນີ້ເພື່ອເຮັດໃຫ້ລູກສິດຢູ່ ເພື່ອຄວາມສະບາຍ ແລ້ວກໍມາເຮັດໃຫ້ເຫັນຍາດໂຍມບ້ານຄຸ້ມເຮົາມີຄວາມສະໝັກສະໝານສາມັກຄີກັນ ກຸລີກຸຈໍຢາກໄດ້ວັດ ກໍຈຶ່ງມາເຮັດເພື່ອເຮັດໃຫ້ ແລ້ວກໍບໍ່ມີຫວັງວ່າຊິເອົາຂອງບ້ານຄຸ້ມ ບໍ່ຫວັງວ່າຊິມາເອົາເງິນຄຳບ້ານຄຸ້ມ ບໍ່ຫວັງວ່າຊິມາເອົາປຽບພີ່ນ້ອງບ້ານຄຸ້ມ. ອາດຕະມາມາເຮັດນີ້ ເຮັດໃຫ້ພີ່ໃຫ້ນ້ອງ ເຮັດໃຫ້ລູກໃຫ້ຫຼານ ໃຫ້ລູກສິດລູກຫາ ໃຫ້ລູກເລັກເດັກນ້ອຍແດງ ເຄີຍເຫັນລູກຫຼານໄປບວດເປັນສາມະເນນນຳ ບໍ່ໜ້ອຍຄົນ ກໍເລີຍຈຶ່ງພາມາຢ້ຽມບ້ານ ມາບິນທະບາດ. ບາດນີ້ຄິດວ່າເມື່ອມີວັດຢູ່ນີ້ແລ້ວ ລູກຫຼານກໍຊິໄດ້ເປັນທີ່ເພິ່ງ ເຂົ້າວັດຟັງທຳ ຈຳສິນພາວະນາ ອາຍຸແກ່ມາ ອາດຈະບວດໃນສາສະໜາ ຢ່າງໜ້ອຍກໍບວດນຳປູ່ນຳຍ່ານຳພໍ່ນຳແມ່ ມີບ້ານ ມີວັດຢູ່ໃກ້ໆ ບວດແລ້ວພໍ່ແມ່ກໍຊິໄດ້ມາຈັງຫັນຈັງເພນ ໄດ້ເຫັນລູກເຫັນຫຼານ ເພາະມີວັດວາຢູ່ໃກ້. ນັ້ນກໍຈຶ່ງມີຄວາມຕັ້ງໃຈ ເພື່ອຊິເຮັດໃຫ້ ບໍ່ໄດ້ຫວັງເພື່ອເຮັດເອົາ. ເພາະສະນັ້ນ ການກະທຳໜຶ່ງຈຶ່ງເປັນໄປເພື່ອຄວາມຍາກລຳບາກ. ພວກເຮົາທັງຫຼາຍຈະຕ້ອງເປັນແກນນຳ ເປັນຜູ້ຊ່ອຍຄ້ຳຊູ ຈຶ່ງຈະເລີນໄປໄດ້ວັດວາສາສະໜາ. ຫາກຍາດໂຍມທັງຫຼາຍບໍ່ເປັນສະບຽງທີ່ດີ ບໍ່ເປັນແກນນຳ ບໍ່ຄ້ຳ ວັດວາສາສະໜາກໍບໍ່ສາມາດຈະເລີນໄປໄດ້. ເພາະວັດວາສາສະໜາຈະຢູ່ໄດ້ ເພາະອາໄສເຫດ ແລະ ປັດໄຈ, ມີພະສົງເຈົ້າເປັນແກນນຳທາງຝ່າຍໃນ, ມີຍາດມີໂຍມເປັນຜູ້ສະບຽງ ເປັນຂຸນຄັງ ຊ່ອຍອຸດໜູນຄ້ຳຈຸນເຊີດຊູ ປະຄັບປະຄອງ ສົ່ງຈັງຫັນເພນ ນັ້ນຈັ່ງຊິຈະເລີນໄປໄດ້. ຈະຕຸປັດໄຈເງິນຄຳທຸກສິ່ງຢ່າງ ການຢູ່ການກິນຂອງພະສົງ ຕ້ອງອາໄສຊາວບ້ານ, ໄປຢູ່ບ້ານໃດກໍອາໄສຊາວບ້ານເຫຼົ່ານັ້ນດູແລຄຸ້ມຄອງ ເພື່ອໃຫ້ຄວາມຈະເລີນວັດວາສາສະໜາໃນບ້ານນັ້ນໆຕໍ່ໄປ. ນັ້ນຈຶ່ງຝາກພີ່ນ້ອງສາທຸຊົນທັງຫຼາຍ ຍາດໂຍມ ຜູ້ໃຄ່ຫວັງຄວາມຈະເລີນ ເຫັນຄວາມຈະເລີນ ຊ້ຳເຈົ້າຂອງມີຊີວິດຍັງບໍ່ທັນຕາຍ ເຮັດເພື່ອລູກເພື່ອຫຼານໄວ້ ຈຶ່ງໃຫ້ເຮົາທັງຫຼາຍຕະໜັກແລ້ວກໍໃສ່ໃຈ ພິນິດພິຈາລະນາ ກະທຳໃນສິ່ງທີ່ເປັນປະໂຫຍດ, ທຳດີໄວ້ເພື່ອລູກ, ທຳຖືກເພື່ອຫຼານ. ຂໍສິ່ງທີ່ກ່າວມາເປັນເຄື່ອງເຕືອນໃຈ ໃຫ້ເຮົາທັງຫຼາຍໄດ້ປະພຶດປະຕິບັດໃນ ການຮ້ອງກອງທຳໃນທາງທີ່ຖືກ ທີ່ຕ້ອງ ທີ່ຄວນ. ຂໍບຸນກຸສົນໄດ້ສະສົມມາແລ້ວດີນັ້ນ ຈົ່ງເປັນໄປ ເປັນຜະລະປັດໄຈ ອຸປະນິໄສຕາມສົ່ງໃຫ້ມີຄວາມສຸກ ຄວາມຈະເລີນງອກງາມ ໃນສິນໃນທຳຂອງພະອະລິຍະເຈົ້າເຫຼົ່າພະອະລະຫັນ ໂດຍທົ່ວກັນທຸກທ່ານທຸກຕົນທຸກຄົນເທີ້ນ.